ହ୍ୟାଲୋ ଗାଇସ୍, ସବ୍ ଲୋକକେ ନମସ୍କାର। ମୁଇଁ କୋରାପୁଟିଆ ବ୍ଲଗ୍‌କେ ସ୍ୱାଗତ କଲିନି। ଆଜି ମାଛ୍ ଧରବାର୍ ଗଲୁନି, ମସ୍ତ ଭିଡ଼ିଓ ଗୋଟେ ତୁମକେ ନେଇକରି ଆଇଲି ଅଛି। ଦେଖାଇବି ଆଜି କାଇ କାଟା କଲୁନି, ମସ୍ତ କେନ୍ ଧରଲୁନି କାକଡ଼ା ମନ୍ କାଟା। ତୁମେ ଭିଡ଼ିଓ ଲଗେ ବନି ରୁହା, ଆଗକେ ଯୋଉ ଦେଖାଇବି ଭିଡ଼ିଓ ସାରଲା ପରେ। ଆଜି ମାଛ୍ ଧରବାର୍ ଗଲୁନି, ଜାଲ ମନ୍ ଧରି କରି ପିଲାମନ୍ ପଚାଇଲାନି। ବଢ଼ିଆ ଦେଖା, ଦେଖାଇବି। ମାଛ୍ ଧରି ସାରଲା ପରେ କେତେଟା ମାଛ୍ ଧରଲୁନି, କେନ୍ତି କାଟା ଆଲଚୁ। ତେଲ ଲଗାଇ ଦେଲାନି। मजा आया। और मैं ये जो मजा है, हिंदुस्तान के हर व्यक्ति को देना चाहता हूं। कितने तेजस्वी लोग हैं हमारे पास, कितने शानदार विचार रखते हैं जी। सही पकड़े हैं। ଆମେ ଫାର୍ଷ୍ଟ ଜାଲରେ ମାରିଦେଲୁ ଅଛି ଯେ ବଡ଼ଟା। ମନା ନା ରେ। ମନା ନା। ଏ ଭାଇ, ମାଛ ଏଟା ଗୋଟେ। ଦେଖ। ଧରିଛି। ବର୍ତ୍ତମାନ ଧରିଛୁ। ବଡ଼ ମାଛ ଅଛି ଭିତରେ। ବିକ୍ରମ। ଦେଖ ଭାଇ, କେଡ଼େ ବଡ଼ ମାଛ। ଆଜି ମାଛ ଧରିବା ପାଇଁ ଆସିଛୁ। କାଟିଲେ ବଢ଼ିଆ ଦେଖା ଯାଇତା ବେ, ଦିଶେ ନା। ଦେଖ ଏଠି ମୋ ଜାଲ ରେଡି। ଦୁଇଟା ଲାଗି ଯାଇଛି। ତା ବେଟ୍ କିନା ନା, ଲେଞ୍ଜେଦାର। ମୁଣ୍ଡେଦାର ମାନେ। ଓ ଭାଇ। ଦେଖ କେଡ଼େ ବଡ଼ ମାଛ ଦେଖ ଏଠି। ମୋବାଇଲ ମନ୍ତେ ସାନ ସାନ ଦିଶି। ଏଟା ଆମ ଗାଁର ନଦୀ ଦେଖ ଏଠି। ସବୁ ଲୋକ ବାହାରଲାଇନି। ଆମର ନଦୀଟା ଦେଖା ଭାଇନା ମାନେ ସବୁ। ଏଟା ଆମର ଭାଇ। ରାଇଟ୍‌ରେ ମାଛ ଦୁଇଟା ବଡ଼ ବଡ଼ଟା ତଲେ ରହିଗଲା ଅଛି, ସାରଲା। ତ ତୁମକେ ସବୁ ମାଛ ଦେଖାଇବି, ଧରି ସାରଲା ପରେ ଗୋଟେ କଲୁନି। ସରିଗଲା, ସବୁ ବାହାରଲାଇନି, ବର୍ଷା ପାଗ ହେଲା ତ। ଆଜି ରାତିରେ ପୁରା ଫିଷ୍ଟ ହୋଇସି, ପିଲାମାନେ ଖୁସିରେ ଅଛ। ଲେ ଭାଇନା, ମାଛ କେତେ ଧରଲା? ଏଦେ ଧନିଆ ମିଶା, ଏଦେ ଧନିଆ ମିଶା। ଆରେ ଏଦେ ଆତ ପୁରା ଭିତରେ ଦେଖାଇବି, ପୁରା ଡାଲଲା ପରେ ଧୋଇଲା ବେଳେ ଦେଖାଇବି। ଧର, ଧର, ସେଟା ଧର। ଦେଖେ ଦେ, ମାଛ ଧରାରି ମନ ଘରେ ଗଲା ନି ଦେ। ସରିଗଲା। କାଟା ହେଲାନି ଏବେ ମାଛ। ବନାଇବେ ଏବେ। ଫିଷ୍ଟ କରାହେସି। ନିଆଁ ଲଗାଇଲାନି। ତ ସନ୍ଧ୍ୟା ହେଇଗଲା।